ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܐܕܝܘܡ ܝܘܡܐ. ܕܐܗܐ ܝܘܡܐ ܒܪܝܟܐ، ܚܕܒܫܒܐ ܕܬܪܝ ܦܝܫܐ ܝܠܗ ܩܪܝܐ ܕܫܠܝܚ̈ܐ. ܩܪܐ ܠܢ ܩܐ ܕܝܘܟܘܢ ܐܕܝܘܡ ܡܢ ܐܘܢܓܠܝܘܢ ܠܘܩܐ ܩܦܠܐܘܢ 7 ܡܢ ܓܪܓܐ 31 ܗܠ ܫܘܠܡܐ. ܓܘ ܕܐܗܐ ܐܘܢܓܠܝܘܢ ܐܝܬܢ ܗܝ ܩܨܬ، ܗܝ ܩܘܡܬܐ ܐܘ حدث ܕܗܘܐ ܗܘܐ ܠܗ، ܗܝ ܥܕܢܐ ܕܡܪܢ ܝܫܘܥ ܡܫܝܚܐ ܦܝܫܐ ܝܗܘܐ ܟܝܕܐ ܠܟܣ ܚܕ ܫܡܗ ܫܡܥܘܢ، ܕܝܗܘܐ فريسي، ܕܝܗܘܐ ܦܪܝܫܐ، ܘܚܕܐ ܒܟܬܐ ܚܛܝܬܐ ܒܐܬܝܐ ܝܠܗ ܘܡܨܚܨܘܝܐ ܒܝܕܥܝܐ ܝܠܗ ܩܕ ܡܪܢ ܝܠܗ ܝܬܝܒܐ ܓܘ ܒܝܬܐ ܕܫܡܥܘܢ. ܒܐܙܠܐ ܝܠܗ ܒܬܪ ܚܨܐ ܕܡܪܢ، ܒܝܬܒܐ ܝܠܗ ܩܡ ܐܩܠܬ̈ܗ، ܒܒܟܝܐ ܝܠܗ ܒܕܡܥ̈ܐ ܕܥܝܢ̈ܗ ܘܒܢܛܦܐ ܝܢܐ ܥܠ ܐܩܠܬ̈ܐ ܕܡܪܢ ܘܐܝܢ ܒܟܘܣܗ ܡܫܝܐ ܘܒܢܫܩܐ ܩܐ ܐܩܠܬ̈ܐ ܕܡܪܢ، ܫܩܠܐ ܝܠܗ ܫܘܫܟܬܐ ܝܢ ܩܪܢܐ ܕܡܫܚܐ ܕܒܣܡܐ، ܒܐܙܠܐ ܝܠܗ ܠܡܪܢ ܒܡܫܚܐ ܝܠܗ. ܘܗܘ ܕܝܗܘܐ ܟܝܕܐ ܩܐ ܡܪܢ ܓܘ ܠܒܐ ܕܓܢܗ ܒܐܡܪܐ ܝܠܗ: ܐܢ ܐܗܐ ܗܘܐ ܗܘܐ ܢܒܝܐ، ܒܬ ܝܕܥ ܗܘܐ ܠܗ ܩܨܬ ܕܐܝܐ ܒܟܬܐ. ܦܘܠܚܢܐ ܕܐܝܐ ܒܟܬܐ ܒܬ ܝܕܥ ܠܗ ܝܠܗ ܚܛܝܬܐ. ܡܪܢ ܒܝܕܥܝܐ ܝܠܗ ܬܚܡܢܝܬ̈ܐ ܕܫܡܥܘܢ. ܐܡܪܐ ܝܠܗ: ܫܡܥܘܢ، ܡܢܕܝ ܐܝܬ ܠܝ ܕܐܡܪܢ ܩܐ ܕܝܘܟ. ܬܪܝ ܕܝܢܢ̈ܐ ܩܐ ܚܕ ܡܪܐ ܕܝܢܐ. ܚܕ ܐܝܬ ܗܘܐ ܐܠܗ ܕܝܗ 500 ܕܝܢܪ̈ܐ، ܘܐܚܪܢܐ ܐܝܬ ܗܘܐ ܐܠܗ ܕܝܗ 50 ܕܝܢܪ̈ܐ. ܘܬܪܘܝܗܝ ܠܝܬ ܗܘܐ ܠܗܘܢ ܩܕ ܦܪܥܝ ܩܐ ܡܪܐ ܕܝܢܐ ܘܩܡ ܦܚܠ ܠܗܘܢ. ܐܡܪܐ ܝܠܗ: ܡܢܝ ܡܢ ܕܐܢܝ ܬܪܝ ܒܙܘܕܐ ܒܬ ܡܚܒ؟ ܫܡܥܘܢ ܐܡܪܐ ܝܠܗ: ܒܚܫܒܢ ܗܘ ܕܦܝܫܠܗ ܫܒܝܩܐ ܐܠܗ ܪܒܐ. ܐܡܝܪܗ: ܒܕܘܙܘܬܐ ܕܝܢܘܟ، ܒܕܘܙܘܬܐ ܚܟܡ ܠܘܟ. ܦܬܠܗ ܠܕܗܝ ܒܟܬܐ، ܐܡܝܪܗ: ܚܙܝܐ ܝܘܬ ܠܗܝ ܒܟܬܐ؟ ܐܢܬ ܠܐ ܝܗܒܠܘܟ ܡܝܐ ܩܕ ܡܚܠܠܢ ܐܩܠܬ̈ܝ، ܐܝܢܐ ܐܝܐ ܩܡ ܚܠܠܐ ܠܗܘܢ ܐܩܠܬ̈ܝ ܒܕܡܥ̈ܐ ܕܥܝܢ̈ܗ، ܘܒܟܘܣܗ ܩܡ ܡܫܝܐ ܠܗܘܢ. ܐܢܬ ܠܐ ܩܡ ܢܫܩܬ ܠܝ ܥܕܢܐ ܕܥܒܝܪܝ، ܐܝܢܐ ܐܝܢ ܠܐ ܟܠܐ ܠܗ ܡܢ ܢܫܩܬܐ ܕܐܩܠܬ̈ܝ. ܐܢܬ ܒܣܡܐ ܝܢ ܡܫܚܐ ܠܐ ܝܗܒܠܘܟ ܩܕ ܡܫܚܢ ܪܫܝ، ܐܝܢܐ ܐܝܢ ܡܫܚܠܗ ܐܩܠܬ̈ܝ. ܩܐ ܗܕܟ ܒܐܡܪܐ ܝܘܢ ܩܐ ܕܝܘܟ، ܡܢ ܣܒܒ ܡܘܚܒܠܗ ܪܒܐ ܒܬ ܦܝܫܝ ܫܒܝܩܐ ܚܛܝܬ̈ܗ ܪܒܐ. ܥܝܢܐ ܕܡܪܢ ܝܗܘܐ ܠܕܗܝ ܚܛܝܬܐ، ܐܝܢܐ ܐܢܫ̈ܐ ܝܗܘܘ ܒܪܕܘܡܐ ܘܒܕܝܢܐ. ܫܡܥܘܢ ܝܗܘܐ ܒܫܟܘܬܐ، ܐܢ ܐܘܐ ܝܗܘܐ ܢܒܝܐ، ܒܬ ܝܕܥ ܗܘܐ ܠܗ ܗܝ ܒܟܬܐ ܡܢܝ ܝܠܗ. ܘܐܢܫ̈ܐ ܒܐܡܪܐ ܝܢܐ: ܗܐ ܡܢܝ ܝܠܗ ܩܕ ܐܘܦ ܚܛܝܬ̈ܐ ܒܫܒܩܐ ܝܠܗ؟ ܐܝܢܐ ܡܪܢ ܕܐܢܝ ܬܪܘܝܗܝ ܠܐ ܝܠܗ ܡܨܝܘܬܐ. ܚܙܝܐ ܝܠܗ ܠܕܗܝ ܒܟܬܐ ܐܬܐ ܠܗ ܒܕܗܘ ܝܘܩܕܢܐ، ܒܕܗܘ ܚܫܐ، ܒܕܗܘ ܝܘܩܪܐ ܕܐܝܬ ܗܘܐ ܓܘ ܠܒܗ، ܡܪܢ ܥܠ ܕܐܗܐ ܝܠܗ ܓܫܘܩܐ. ܦܘܚܠܐ ܝܢܐ ܚܛܝܬ̈ܟܝ، ܣܝ ܒܫܠܡܐ. ܕܡܪܢ ܐܡܪܐ ܝܠܗ: ܣܒܒ ܡܘܚܒܠܗ ܪܒܐ، ܒܬ ܦܝܫܝ ܫܒܝܩܐ ܚܛܝܬ̈ܗ ܪܒܐ. ܡܘܕܝ ܝܠܗ ܐܗܐ ܚܘܒܐ ܕܡܘܚܒܠܗ ܐܗܐ ܚܛܝܬܐ؟ ܝܕܥܝܬܘܢ ܗܝ ܥܕܢܐ ܕܚܛܝܬܐ ܫܠܛܢܐ، مسيطرة، ܠܒܪܢܫܐ، ܒܪܢܫܐ ܗܘܐ ضحية، ܗܘܐ ܩܘܠܐ، ܗܘܐ عبيد ܩܐ ܕܗܝ ܚܛܝܬܐ. ܐܢܫܐ ܟܐ ܬܠܩ ܓܘ ܚܛܝܬܐ. ܐܢܫܐ ܗܝ ܥܕܢܐ ܕܚܛܝܬܐ ܚܟܡܐ ܥܠܗ ܓܘ ܚܝܘܬܗ، ܠܐ ܝܕܥ ܡܘܕܝ ܗܘܐ ܒܥܒܕܐ. ܘܟܠ ܡܢܕܝ ܕܥܒܕ ܠܗ ܓܘ ܚܝܘܬܗ، ܟܡܐ ܕܗܘܐ ܦܠܚܐ ܓܘ ܗܝ ܚܛܝܬܐ، ܗܝ ܚܛܝܬܐ ܟܐ ܪܙܠܐ ܠܗ ܩܐ ܐܢܫܐ. ܗܝ ܚܛܝܬܐ ܡܢܦܠܐ ܠܗ ܗܘ ܐܢܫܐ. ܗܝ ܚܛܝܬܐ ܩܛܥܐ ܠܗ ܗܘ ܫܠܡܐ ܕܗܘܐ ܓܘ ܠܒܐ ܕܐܢܫܐ. ܗܝ ܚܛܝܬܐ ܟܐ ܟܠܦܐ ܠܗ ܗܘ ܐܣܘܪܐ ܒܝܠ ܐܠܗܐ ܘܒܪܢܫܐ. ܗܕܟܐ ܐܘܦ ܐܝܐ ܚܛܝܬܐ، ܐܗܐ ܒܟܬܐ ܚܛܝܬܐ، ܝܗܘܐ ܚܟܝܡܐ ܥܠܗ ܚܛܝܬܐ ܘܝܗܘܐ عبيد ܩܐ ܕܗܝ ܚܛܝܬܐ ܕܟܐ ܥܒܕܐ ܗܘܐ ܠܗ. ܩܐ ܗܕܟ ܚܪܬܐ ܕܚܪܝܐ ܪܓܫܠܗ ܒܓܢܗ ܩܕ ܟܠ ܡܢܕܝ ܕܝܠܗ ܥܒܝܕܬܗ، ܟܠ ܡܢܕܝ ܕܝܠܗ ܦܠܝܚܬܐ، ܠܐ ܝܠܗ ܫܒܩܐ ܩܐ ܕܝܗ ܩܕ ܗܘܝܐ ܪܗܬ. ܠܐ ܝܠܗ ܡܚܕܘܝܐ ܩܐ ܕܝܗ. ܠܐ ܝܠܗ ܒܪܝܫܐ ܩܕ ܐܝܢ ܚܝܐ ܝܠܗ ܓܘ ܕܐܗܐ ܥܠܡܐ، ܐܠܐ ܡܢ ܐܢܫ̈ܐ ܦܝܫܬܐ ܝܠܗ ܠܝܡܬܐ، ܐܠܐ ܡܢ ܢܘܟܪ̈ܝܐ ܦܝܫܬܐ ܝܠܗ ܛܪܝܕܬܐ، ܐܠܐ ܦܝܫܬܐ ܝܠܗ ܟܠ ܦܨܠܐ ܡܘܢܚܣܬܐ ܐܗܐ ܚܛܝܬܐ. ܐܝܢܐ ܡܘܕܝ ܝܠܗ؟ ܘܚܘܒܐ ܕܡܘܚܒ ܠܗ ܪܒܐ، ܡܪܢ ܫܒܝܩ ܠܗ ܚܛܝ̈ܬܐ ܕܝܗ ܪܒܐ. ܚܘܒܐ ܕܝܗ ܓܘܪܐ ܝܗܘܐ ܩܕ ܬܦܩܐ ܗܘܐ ܒܚܕ ܕܝܗܒܠ ܠܗ ܪܗܬܘܬܐ. ܡܘܚܒ ܠܗ ܪܒܐ ܩܕ ܬܦܩܐ ܗܘܐ ܒܡܪܢ ܝܫܘܥ ܡܫܝܚܐ. ܘܨܘܚܨܝ ܠܗ ܒܬܪܗ. ܘܝܕܥ ܠܗ. ܘܟܬܒܐ ܡܕܟܘܪܐ ܝܠܗ ܩܕ ܝܕܥ ܠܗ ܝܠܗ ܓܘ ܒܝܬܐ ܕܫܡܥܘܢ ܦܪܝܫܝܐ، ܝܢ فريسي. ܡܛܐ ܠܗ ܒܬܪ ܡܪܢ. ܣܒܒ ܐܘܢ ܝܠܗ ܗܘ ܐܣܝܐ، ܐܘܢ ܝܠܗ ܗܘ ܕܘܟܬܘܪ، ܕܟܠ ܚܛܝ̈ܬܐ ܘܟܠ ܡܪܥܐ ܕܢܦܫܐ ܘܕܪܘܚܐ ܘܕܦܓܪܐ ܟܐ ܒܣܡ ܠܗܘܢ. ܡܛܐ ܠܗ ܒܬܪܗ ܩܡ ܡܫܟܚܐ ܠܗ. ܒܥܐ ܠܗ ܬܦܩܐ ܒܝܫܘܥ ܡܫܝܚܐ. ܡܘܕܝ ܡܘܚܒ ܠܗ ܪܒܐ؟ ܡܘܚܒ ܠܗ ܪܒܐ ܝܗܘܐ ܨܗܝܬܐ. ܨܗܝܬܐ ܠܕܐܢܝ 100 ܕܡܪܢ ܩܡ ܐܡܪ ܠܗܘܢ، ܡܢܝ ܡܢܘܟܘܢ ܝܠܗ ܨܗܝܐ ܐܬܐ ܫܬܐ ܡܝܐ ܕܚܝ̈ܐ، ܘܢܗܪ̈ܘܬܐ ܕܡܝܐ ܕܚܝ̈ܐ ܒܬ ܓܪܝ ܡܢ ܟܪܣܗ. ܡܢܝ ܡܢܘܟܘܢ ܕܝܠܗ ܨܗܝܐ ܐܬܐ ܫܬܐ ܐܕܝܘܡ ܝܘܡܐ، ܘܢܗܪ̈ܘܬܐ ܕܡܝܐ ܕܚܝ̈ܐ ܒܬ ܓܪܝ ܡܢ ܓܘܗ ܕܗܘ ܐܢܫܐ. ܨܗܝܬܐ ܝܗܘܐ ܠܡܪܢ ܝܫܘܥ ܡܫܝܚܐ، ܣܒܒ ܚܛܝܬܐ ܡܘܨܗܝܬܐ ܝܗܘܐ ܩܐ ܕܐܝܐ ܒܟܬܐ. ܚܛܝܬܐ ܝܗܘܐ ܕܪܝܐ ܝܘܩܪܐ ܝܩܘܪܐ ܠܩܕܠܗ. ܙܠܗ ܠܕܐܘܢ ܒܐܡܪܐ ܝܠܗ، ܬܝܡܘܢ ܠܟܣܠܝ ܟܠܘܟܘܢ ܛܥܝܢ̈ܐ ܟܝܚ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܐܗܐ ܒܟܬܐ ܚܛܝܬܐ ܝܕܥ ܠܗ ܩܕ ܟܪܬܐ ܕܝܗ ܝܠܗ ܝܩܘܪܬܐ ܘܙܠܗ ܠܕܐܗܐ ܝܫܘܥ ܩܕ ܛܥܢ ܠܗ ܡܢܗ ܥܠ ܙܩܝܦܐ ܕܝܗ. ܒܥܐ ܠܗ ܩܕ ܚܝܐ ܚܝ̈ܐ ܬܡܝܙ. ܚܝ̈ܐ ܕܕܟܝܬܐ، ܚܝ̈ܐ ܕܬܝܒܘܬܐ، ܚܝ̈ܐ ܕܕܥܪܬܐ، ܡܘܚܒ̈ܝ، ܩܕ ܦܝܫܐ ܬܘܡܙܬܐ ܒܕܐܗܐ ܝܫܘܥ ܡܫܝܚܐ. ܘܩܡ ܬܡܙܐ ܠܗ ܓܢܗ ܗܝ ܥܕܢܐ ܕܟܦ ܠܗ ܚܘ ܐܩܠܬ̈ܐ ܕܡܫܝܚܐ. ܘܩܡ ܬܡܙܐ ܠܗ ܓܢܗ ܗܝ ܥܕܢܐ ܕܕܡܥ̈ܐ ܕܥܝܢܐ ܕܝܗ ܓܪܝ ܠܗܘܢ. ܗܝ ܥܕܢܐ ܕܕܡܥ̈ܐ ܕܥܝܢܐ ܕܝܗ ܓܪܝ ܠܗܘܢ ܩܡ ܚܝܦܝ ܠܗ ܩܐ ܕܗܝ ܒܟܬܐ ܕܝܗܘܐ ܚܛܝܬܐ ܡܢ ܚܛܝܬܐ ܕܝܗ ܘܬܘܡܙ ܠܗ، ܣܒܒ ܝܗܘܐ ܝܬܝܒܬܐ ܚܘܬ ܐܩܠܬ̈ܐ ܙܕܝܩ̈ܐ ܕܝܢܐ ܕܝܫܘܥ ܡܫܝܚܐ، ܒܕܡܥ̈ܐ ܕܥܝܢܗ ܡܢ ܫܡܛܐ ܕܓܘܗ، ܡܢ ܫܚܝܩܘܬܐ، ܡܢ ܥܝܩܘܬܐ ܘܡܢ ܚܫܐ ܕܐܝܬܢ ܗܘܐ ܓܘܗ، ܩܡ ܚܠܠܐ ܠܗ ܓܢܗ ܒܕܡܥ̈ܐ ܕܥܝܢܗ، ܗܝ ܥܕܢܐ ܕܒܪܟ ܠܗ ܩܡ ܐܩܠܬ̈ܐ ܕܡܪܢ ܝܫܘܥ ܡܫܝܚܐ. ܘܐܢ ܕܡܥ̈ܐ ܦܝܫ ܠܗܘܢ ܡܘܕܟܪ̈ܐ، ܡܪܢ ܩܡ ܡܕܟܪ ܠܗܘܢ، ܐܡܝܪܗ ܩܐ ܕܗܘ ܫܡܥܘܢ، ܒܕܡܥ̈ܐ ܕܥܝܢܗ ܡܘܬܪܐ ܠܗ ܐܩܠܬ̈ܝ، ܩܡ ܡܫܝܐ ܠܗܘܢ ܒܟܘܣܗ. ܐܗܐ ܒܟܬܐ ܠܝܬ ܗܘܐ ܓܘܗ ܫܠܡܐ، ܒܥܐ ܠܗ ܩܕ ܐܙܠܐ ܟܣ ܡܪܐ ܕܫܠܡܐ، ܐܘܢ ܕܝܠܗ ܝܫܘܥ ܡܫܝܚܐ. ܒܠܟܐ ܐܝܬ ܗܘܐ ܠܗ ܫܠܡܐ ܓܘ ܥܠܡܐ، ܐܝܬ ܗܘܐ ܓܘܗ ܫܠܡܐ ܣܒܒ ܐܝܬ ܗܘܐ ܠܗ واسطات، ܐܝܬ ܗܘܐ ܠܗ ܚܝܠܐ، ܘܐܢܫ̈ܐ ܒܬ ܚܡܝ ܗܘܘ ܠܗ. ܐܝܢܐ ܠܝܬܢ ܗܘܐ ܓܘܗ ܫܠܡܐ ܕܪܗܬܘܬܐ، ܠܝܬܢ ܗܘܐ. ܗܝ ܥܕܢܐ ܡܬܒܐ ܗܘܐ ܠܗ ܪܫܐ ܕܝܗ ܪܫ ܣܦܕܝܬܐ، ܝܥܢܝ ܪܫ ܒܪܫܬܐ، ܘܕܡܟܐ ܗܘܐ، ܟܐ ܪܓܫܐ ܗܘܐ ܒܓܢܗ ܩܕ ܐܝܬ ܒܪܓܫܐ ܝܠܗ ܡܢ ܓܘܐ ܠܝܬܢ ܫܠܡܐ. ܙܠܗ ܠܡܪܐ ܕܫܠܡܐ، ܩܡ ܝܗܒܠ ܠܗ ܫܠܡܐ ܐܗܐ ܝܫܘܥ ܡܫܝܚܐ، ܗܝ ܥܕܢܐ ܕܬܘܒ ܠܗ. ܒܥܐ ܠܗ ܐܘܦ ܙܐ ܩܕ ܝܕܥ ܠܗ ܓܢܗ ܕܝܗ ܡܢܝ ܝܠܗ. ܣܒܒ ܟܠ ܚܕ ܡܢܢ ܒܪܢܫܐ، ܟܠ ܚܕ ܡܢܢ ܡܘܚܒ̈ܝ، ܕܝܠܗ ܡܪܝܐ ܐܠܗܐ ܒܪܝܢ ܐܝܬ ܠܗ ܚܕ ܛܝܡܐ ܘܐܝܬ ܠܗ ܚܕ ܗܩܐ ܘܐܝܬ ܠܗ ܚܕ ܫܘܦܐ ܪܒܐ ܓܘܪܐ ܟܣ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܝܐ ܒܟܬܐ ܝܗܘܐ ܬܘܠܩܬܐ ܓܢܗ ܓܘ ܥܠܡܐ ܡܢ ܣܒܒ ܚܛܝܬܐ ܕܟܐ ܥܒܕܐ ܗܘܐ ܠܗ. ܬܠܝܩܬܐ ܗܘܐ. ܐܝܢܐ ܝܕܥ ܠܗ ܩܕ ܕܥܪܐ ܡܢܕܪܫ ܝܕܥ ܠܗ ܫܘܦܐ ܕܝܗ ܘܛܝܡܐ ܕܝܗ ܟܣ ܪܥܝܐ ܕܝܗ ܘܒܪܘܝܐ ܕܝܗ ܕܝܗܘܐ ܡܪܢ ܝܫܘܥ ܡܫܝܚܐ. ܠܐ ܟܣ ܕܐܟܝ ܕܐܢܝ ܐܚܪ̈ܢܐ ܐܚܟܝ استغلال ܥܒܕܝ ܗܘܘ ܩܐ ܕܝܗ. ܘܩܐ ܗܕܟ ܚܪܬܐ ܕܚܪܝܐ ܢܦܠܗ ܓܘ ܚܛܝܬܐ، ܐܝܢܐ ܙܠܗ ܩܕ ܝܕܥ ܠܗ ܓܢܗ ܡܢܝ ܝܠܗ. ܐܘܦ ܙܐ ܗܝ ܥܕܢܐ ܐܢܫܐ ܗܕܟܐ ܦܫܡ ܘܗܕܟܐ ܕܡܥ̈ܐ ܓܪܝ ܡܢ ܥܝܢ̈ܐ ܕܝܗ، ܠܐ ܐܚܟܝ ܟܐ ܠܐܡ ܓܢܗ، ܐܠܐ ܟܐ ܪܓܫ ܐܘܦ ܙܐ ܩܕ ܗܘܝܐ ܝܠܗ ܬܪܩܠܬܐ، ܗܘܝܐ ܝܠܗ ܥܬܪܐ ܩܡ ܐܚܪ̈ܢܐ. ܐܗܐ ܒܟܬܐ، ܒܥܐ ܠܗ ܩܕ ܐܡܪܐ ܒܣܐ ܩܕ ܐܢܐ ܗܘܝܢ ܓܘ ܕܐܗܐ ܬܪܩܠܬܐ ܘܒܣܐ ܕܐܢܐ ܗܘܝܢ ܬܪܩܠܬܐ ܩܐ ܐܚܪ̈ܢܐ. ܣܒܒ ܐܝܐ ܠܐ ܗܘܐ ܐܚܟܝ ܬܪܩܠܬܐ ܩܐ ܓܢܗ ܕܗܘ ܫܘܠܐ ܕܦܠܚܐ ܗܘܐ ܠܗ، ܐܠܐ ܐܘܦ ܐܚܪ̈ܢܐ ܟܐ ܡܚܛܐ ܗܘܐ ܠܗܘܢ ܒܐܘܪܚܐ ܕܝܗ، ܘܢܒ ܗܘܝܐ ܗܘܐ عثرة، ܗܘܝܐ ܗܘܐ ܬܪܩܠܬܐ. ܙܝܠ ܠܗ ܩܕ ܡܪܢ ܫܩܠ ܠܗ ܐܗܐ ܬܘܪܩܠܐ ܕܚܛܝܬܐ ܡܓܘ ܚܝܘܬܐ ܕܝܗ. ܡܘܚܒ ܠܗ، ܡܘܚܒ ܠܝ ܐܗܐ ܒܟܬܐ ܕܡܪܢ ܐܡܪܐ ܝܠܗ، ܡܘܚܒ ܠܗ ܪܒܐ، ܡܘܚܒ ܠܗ ܩܕ ܗܘܬ ܪ̈ܚܡܐ ܕܐܠܗܐ، ܡܘܚܒ ܠܗ ܠܪ̈ܚܡܐ ܕܐܠܗܐ ܗܝ ܥܕܢܐ ܕܠܐ ܚܙܐ ܠܗܘܢ، ܗܝ ܥܕܢܐ ܕܠܐ ܚܙܐ ܠܗ ܪ̈ܚܡܐ ܓܘ ܒܢܝ̈ܢܫܐ. ܘܙܝܠ ܠܗ ܠܡܪܐ ܕܪ̈ܚܡܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܒܥܐ ܠܗ ܩܕ ܡܢܕܪܫ ܒܪܝܐ ܚܕܬܐ. ܚܛܝܬܐ ܩܡ ܡܢܦܠܐ ܠܗ، ܚܛܝܬܐ ܩܡ ܡܡܝܬܐ ܠܗ، ܚܛܝܬܐ ܩܡ ܛܪܕܐ ܠܗ ܡܢ ܟܠܝܗܝ، ܐܝܢܐ ܒܥܐ ܠܗ ܡܘܕܝ؟ ܒܥܐ ܠܗ ܩܕ ܗܘܝܐ ܡܢܕܪܫ ܒܐܝܕܬ̈ܐ ܕܡܪܢ ܝܫܘܥ ܡܫܝܚܐ، ܘܩܕ ܡܢܕܪܫ ܕܥܪܐ ܠܕܗܘ ܫܟܠܐ ܘܨܠܡܐ ܕܐܠܗܐ. ܐܘܪܙܐ ܘܢܩܒܐ، ܒܪܢܫܐ ܝܠܗ ܒܪܝܐ ܒܨܠܡܐ ܘܕܡܝܬܐ ܕܐܠܗܐ، ܒܥܐ ܠܗ ܩܕ ܕܥܪܐ. ܗܕܟܐ ܡܘܚܒ̈ܝ، ܐܗܐ ܚܛܝܬܐ ܕܡܪܢ ܐܡܪܐ ܡܘܚܒ ܠܗ ܪܒܐ، ܒܬ ܦܝܫܝ ܫܒܝܩ̈ܐ ܚܛܝܬ̈ܗ ܪܒܐ، ܡܘܚܒ ܠܗ ܩܕ ܝܕܥ ܠܗ ܦܫܡ ܠܗ. ܘܐܡܝܪܗ ܐܢܐ ܐܝܟܐ ܝܘܢ، ܡܘܕܝ ܥܒܕܢ، ܥܒܕ ܠܗ ܬܝܒܘܬܐ ܘܕܥܪܗ ܠܟܣ ܡܪܢ ܝܫܘܥ ܡܫܝܚܐ، ܐܚܪܢܐ ܗܘܐ ܠܗ ܩܐ ܕܝܗ ܚܝ̈ܐ. ܐܢܐ ܒܥܝܢ ܕܐܡܪܢ، ܐܝܟ ܕܐܗܐ ܒܟܬܐ ܓܘ ܚܝܘܬܢ ܬܦܩܚ ܪܒܐ. ܠܐ ܐܠܐ ܒܟܬܐ ܕܗܘܝܐ ܚܛܝܬܐ، ܐܠܐ ܒܟܠ ܚܛܝܬܐ ܕܐܢܫܐ ܥܒܕ ܠܗ. ܗܫܝܪ ܗܘܚ ܡܘܚܒ̈ܝ، ܗܝ ܥܕܢܐ ܕܐܚܢܢ ܗܘܚ ܓܘ ܕܐܗܐ ܬܝܒܬܐ ܕܝܘܚ ܬܝܒ̈ܐ ܓܘܗ ܕܝܠܗ ܡܪܝܐ ܐܠܗܐ ܐܕܝܘܡ ܝܘܡܐ ܡܢܢ، ܝܢ ܗܝ ܥܕܢܐ ܕܗܘܚ ܓܘ ܨܠܘܬܐ، ܝܢ ܗܝ ܥܕܢܐ ܕܗܘܚ ܩܪܝܐ ܟܬܒܐ ܩܕܝܫܐ، ܝܢ ܗܝ ܥܕܢܐ ܕܗܘܚ ܐܣܝܪ̈ܐ ܒܚܝܠܢ ܬܚܡܢܝܬܢ ܒܒܒܢ ܕܫܡܝܐ، ܗܫܝܪ ܗܘܚ ܡܘܚܒ̈ܝ، ܩܕ ܐܚܢܢ ܗܘܚ ܐܝܟ ܕܗܘ ܫܡܥܘܢ ܦܪܝܫܝܐ، ܘܗܘܚ ܐܝܟ ܕܗܘ ܡܟܣܐ. ܬܟܪܝܬܘܢ ܠܗ ܗܝ ܩܨܬ ܕܡܪܢ ܐܡܝܪܗ، ܬܪܝ ܣܝܩܠܗܘܢ ܠܗܝܟܠܐ ܡܨܠܘܝܐ، ܚܕ ܦܪܝܫܐ ܘܗܘ ܐܚܪܢܐ ܡܟܣܐ. ܗܘ ܦܪܝܫܐ ܕܐܟܝ ܒܕܝܢܐ ܝܗܘܐ ܩܐ ܕܗܘ ܡܟܣܐ، ܩܐ ܕܗܘ ܚܛܝܐ، ܕܗܘ عشار. ܐܘܦ ܐܘܐ ܫܡܥܘܢ ܐܕܝܘܡ ܝܘܡܐ ܬܪܝ ܡܢܕܝܢ̈ܐ ܩܡ ܥܒܕ ܠܗܘܢ. ܗܘ ܡܢܕܝ ܩܕܡܝܐ ܡܘ ܐܡܝܪܗ؟ ܐܡܝܪܗ ܐܢ ܐܗܐ ܗܘܐ ܡܫܝܚܐ، ܝܥܢܝ ܢܦܠ ܠܗ ܓܘ ܫܟܘܬܐ، ܒܕܘܒܪܘܬܐ ܢܦܠ ܠܗ. ܘܕܬܪܝ ܒܕܝܢܐ ܝܠܗ ܩܐ ܕܐܝܐ ܒܟܬܐ. ܒܕܝܢܐ ܝܠܗ ܩܐ ܕܝܗ ܟܕ ܐܝܐ ܝܠܗ ܚܛܝܬܐ. ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܡܬܠܐ ܒܣܝܡܐ ܐܡܝܪܗ ܩܐ ܫܡܥܘܢ. ܒܐܡܪܐ ܝܠܗ ܡܢܝ ܕܝܠܗ ܕܝܢܢܐ ܒ500 ܘܡܢܝ ܕܝܠܗ ܕܝܢܢܐ ܒ50، ܬܪܘܝܗܝ ܝܢܐ ܕܝܢܢ̈ܐ. ܬܪܘܝܗܝ ܝܢܐ ܕܝܢܢ̈ܐ ܘܕܝܢܐ ܝܠܗ ܚܛܝܬܐ. ܐܢ ܐܢܐ ܐܕܝܘܡ ܝܘܡܐ ܗܘܢ ܓܘ ܚܕܝܪܘܬܐ ܕܐܠܗܐ، ܘܐܬܐ ܚܕ ܚܛܝܐ ܕܟܐ ܡܚܐ ܓܘ ܨܕܪܗ، ܘܒܟܐ ܓܘ ܥܘܡܪܐ، ܘܗܘܐ ܬܝܒܐ، ܐܢܐ ܐܡܪܢ ܓܘ ܓܢܝ ܐܡܪܢ ܐܘܐ ܚܙܝ ܐܝܬܠܗ، ܐܘܐ ܟܡܐ ܝܠܗ ܥܒܝܕܐ ܚܠܛܐ، ܐܘܐ ܟܡܐ ܝܠܗ ܚܛܝܐ ܕܝܠܗ ܗܕܟܐ ܡܚܝܐ ܠܓܢܗ. ܐܝܢܐ ܡܪܢ ܐܕܝܘܡ ܡܠܘܦܐ ܝܠܗ ܩܐ ܕܝܢ ܒܐܡܪܐ ܝܠܗ، ܠܐ ܗܘܝܬܘܢ ܐܝܟ ܕܝܗܝ، ܣܒܒ ܬܪܘܝܟܘܢ ܕܝܢܢ̈ܐ ܝܬܘܢ. ܘܗܘ ܕܐܝܬ ܠܗ ܕܝܢܐ ܒܘܫ ܪܒܐ ܘܦܝܫܝ ܦܘܚܠܐ ܐܠܗ ܒܘܫ ܪܒܐ، ܗܘ ܒܘܫ ܡܚܒ ܪܒܐ. ܣܒܒ ܟܐ ܡܚܒ ܩܕ ܕܥܪ ܡܢܕܪܫ ܠܐܘܪܚܐ ܕܬܝܒܘܬܐ ܘܕܥܪ ܥܡ ܐܠܗܐ. ܗܝ ܥܕܢܐ ܕܐܚܢܢ ܒܝܬܒܐ ܝܘܚ ܠܐܟܐ ܓܘ ܥܘܡܪܐ ܡܘܚܒ̈ܝ ܡܢ ܟܠ ܫܘܦܐ، ܗܝ ܥܕܢܐ ܕܒܚܙܝܐ ܝܘܚ ܚܕ ܡܢܕܝ ܕܝܠܗ ܥܒܝܕܐ، ܡܢܕܝ ܕܝܠܗ ܦܠܝܚܐ، ܠܝܬ ܠܢ ܗܩܘܬܐ ܩܕ ܐܚܢܢ ܕܝܢܚ ܠܗ ܗܘ ܐܢܫܐ. ܠܝܬ ܠܢ، ܟܠ ܚܕ ܚܙܐ ܒܚܛܝܬܐ ܕܓܢܗ، ܟܠ ܚܕ ܚܙܐ ܒܓܢܗ، ܟܠ ܚܕ ܡܚܐ ܓܘ ܨܕܪܗ، ܐܢܐ ܘܐܢܬ ܘܟܠ ܚܕ ܕܥܒܪ ܓܘ ܕܗܘ ܒܝܬܐ، ܟܠܢ ܝܘܚ ܕܝܢܢ̈ܐ ܩܐ ܒܒܢ ܕܫܡܝܐ، ܟܠܢ ܣܢܝܩܐ ܝܘܚ ܩܕ ܡܘ، ܩܕ ܐܡܪܚ ܝܐ ܡܪܢ ܡܪܚܡ ܥܠܢ. ܒܝܬܐ ܕܐܠܗܐ ܝܠܗ ܦܬܝܚܐ ܩܐ ܟܠܢ. ܗܝ ܒܟܬܐ ܬܝܒ ܠܗ ܩܡ ܐܩܠܬ̈ܐ ܕܡܪܢ. ܐܘܦ ܐܕܝܘܡ ܡܪܢ ܝܠܗ ܗܕܝܪܐ ܠܐܟܐ، ܡܨܚ ܒܪܟܚ ܩܡ ܐܩܠܬ̈ܗ ܘܛܠܒܚ ܓܘ ܠܒܢ ܘܒܬ ܡܦܚܠ ܠܢ، ܒܬ ܗܘܐ ܡܢܢ ܡܘܚܒ̈ܝ. ܚܬܡܢ ܠܗ ܨܘܬܝ ܒܕܐܗܐ ܡܢܕܝ، ܡܪܢ ܒܐܡܪܐ ܝܠܗ، ܡܢܝ ܕܡܚܒ ܪܒܐ ܒܬ ܦܐܫ ܡܦܘܚܠܐ ܐܠܗ ܚܛܝܬ̈ܐ ܪܒܐ، ܝܥܢܝ ܒܬ ܦܝܫܝ ܡܦܘܚܠܐ ܚܛܝܬ̈ܗ ܪܒܐ. ܘܡܚܒܬܐ ܝܠܗ ܡܘܚܒ̈ܝ ܩܕ ܥܒܕܚ ܬܝܒܘܬܐ ܘܕܥܪܚ ܡܢ ܕܗܝ ܐܘܪܚܐ ܕܝܘܚ ܓܘܗ ܘܐܙܠܚ ܠܡܫܝܚܐ ܐܡܪܚ ܩܐ ܕܝܗ ܝܐ ܡܪܢ ܦܚܠ ܠܢ. ܐܚܢܢ ܚܛܝ̈ܐ ܝܘܚ، ܦܚܠ ܠܢ ܘܕܥܪܚ ܠܐܘܪܚܐ ܕܐܠܗܐ ܡܘܚܒ̈ܝ. ܐܗܐ ܝܠܗ ܡܚܒܬܐ ܕܪܒܐ، ܡܚܒܚ ܕܥܪܚ ܗܘܚ ܒܢܘܢ̈ܐ ܘܒܢܬ̈ܐ ܘܨܠܡܐ ܘܕܡܝܬܐ ܕܐܠܗܐ. ܪܚܩܚ ܡܢ ܚܛܝܬܐ ܘܫܡܥܚ ܩܠܐ ܕܐܠܗܐ ܕܡܦܚܠ ܠܢ ܘܗܘܚ ܒܢܘܢ̈ܐ ܘܒܢܬ̈ܐ ܩܐ ܒܒܢ ܕܫܡܝܐ. ܘܬܪܥܐ ܕܡܪܝܐ ܝܠܗ ܦܬܝܚܐ ܗܫܝܪ ܗܘܚ ܕܝܢܚ ܠܚܕܕ̈ܐ. ܐܠܐ ܡܪܢ ܠܡܢܝ ܓܘܫܩ ܠܗ؟ ܠܐ ܓܘܫܩ ܠܗ ܠܫܡܥܘܢ ܘܠܕܐܢܝ ܐܢܫ̈ܐ ܕܝܗܘܘ ܛܪܛܘܡܐ. ܘܐܝܬܠܢ ܐܘܦ ܐܚܢܢ ܐܕܝܐ ܓܘ ܕܐܗܐ ܥܠܡܐ ܕܝܢ، ܟܐ ܛܪܛܡܚ ܪܒܐ ܗܝ ܥܕܢܐ ܕܚܙܚ ܚܕ ܥܒܕܐ ܬܘܒܐ ܘܕܥܪܐ ܠܟܣ ܐܠܗܐ. ܐܡܪܚ ܚܙܝ ܬܫܥܝܬܐ ܕܝܗ، ܚܙܝ ܗܘ ܡܘܕܝ ܥܒܝܕܐ، ܡܘܕܝ ܝܠܗ ܦܠܝܚܐ، ܡܘܕܝ ܘܡܘܕܝ ܘܡܘܕܝ. ܐܝܢܐ ܡܪܢ ܠܐ ܫܡܥ ܠܕܐܢܝ، ܫܡܥ ܗܘ ܐܢܫܐ ܟܡܐ ܝܠܗ ܡܢ ܓܘܝܐ ܡܓܕ ܕܨܗܝܐ ܘܒܥܐ ܐܠܗܐ ܦܚܠ ܠܗ. ܐܠܗܐ ܦܚܠ ܠܝ ܘܦܚܠ ܠܘܟܘܢ. ܐܠܗܐ ܗܘܐ ܥܡ ܟܠܢ ܡܘܚܒ̈ܝ، ܒܡܪܚܡܢܘܬܐ ܕܝܗ ܫܒܩ ܠܗܘܢ ܚܛܝ̈ܬܢ ܪܒܐ، ܐܝܟ ܕܫܒܩ ܠܗ ܚܛܝ̈ܬܐ ܕܐܗܐ ܚܛܝܬܐ. ܐܡܝܢ.